བསམ་ས་ནས་དེ་ང་ཏང་མི་ངན་འགྲོ་ཞིག་གྲོངས་ན། དེ་ག་ལ་ཤ་དེ་ན་མི་ངན་འགྲོ་ཞིག་གྲོངས་ན་ད་ཨི་ཟོ་ཀྱ་ཡི་དེ་གོ་ལ་མི་ཞིག་ར་པར་ཁ་ཆ་ནས་མི་ཞིག་གྲོངས་ཀ་དེ་ད་ནི་ཕེ་ར་ཡི་ད་པེ་ན་མི་ཡ་དེ་མ་བྱེད། ཁྱེད་ཁྲེལ་ཁ་ཁྱེད་པེ་རང་མར་དེ་མ་བྱེད། ཤི་ཧ་མི་ཁོ་རང་རྩ་ཅན་ཚ་དུ་ཁོ་བསམ་སྟེ། ཉིན་ན་ཁོ་བསམ་སྟེ་ཉིན་དཀོན་མཆོག་གསུམ། ཉི་མ་ཉིན་འགྲོ་ན་མ་ཉིན་ན་རྒྱ་ལ་ན། ད་མ་ཉིན་ན་ཁྱེད་ཁྲེལ་ཁ། མ་ཉིན་ན་ང་ཉིན་ཅི་ཡོད་རོགས་ཅི་ཅི་ད་ཡིན། ད་དཀོན་མཆོག་གསུམ་ཅི་སྟེ་རང་ན་རང་རང་ན་རང་མགོ་སྐོར་རེ་རང་། རང་ན་རང་མི་པ་ཏ་མི་ག་ཅི་ཅེ་ད་དཀོན་མཆོག་གསུམ་སི་ཁྲག་ཁ་ཏོ། དེ་ལ་སྙིང་ཐག་པ་ནས་མ་ནས་དོན། མི་ཡ་དེ་འདི་དཀོན་མཆོག་གསུམ་མ་བྱེད། སོང་ཅི་ཡ་མ་བྱེད་ཟེར་ན། ཤི་ཧ་ནི་མི་དེ་སི་སེ་མ། པད་ཁོ་ཅབ་ཀྲོང་གི་སྟེང་དེ་ན་ཡ་ཁོ་ཨི་གཟུགས་པོ་དང་རུབ་དྲག་ལ་ཅི་དང་ཨི་ཀི་ལུ་ཟེར་ག་ནི་ཐོ་བ་ཙ་ཨི་ཀི་ལུ། པེ་ཅང་མེ་ཟེར་དང་ཨི་ཀི་ལུ། ཀ་ལུ་བ་མི་སེ་སེམས་མི་ཅི་བསམ་ལོ། ཅི་ཚང་མ་ཧ་གོ་ཙ། དེ་ཁོ་ཙམ་ཞིག་ན་ཚིག་ག་ཉིད་པའི་ཁ་ཤས་མེད་འདྲ་མ་བཅུག་ཞག་དང་ཁོ་བརྩེ་བ་ཞིག་ཡོད་ན་དེ་བརྩེ་བ་དང་གཏོར་ཆ། ཁོ་ན་མར་ནི་ཨ་ན་རྒྱ་ནང་ཏ་མ་ཅར་བ་གོ་ག་རེ་སོང་ཅི་ཤེས་ཡིའུ་ནང་པ་ལ་ཁྲེལ་བ་ཚང་། ཝ་དཀོན་མཆོག་གསུམ་ཐུགས་བསམ་ས་སོང་ཅི་ཅ་དྲ་མ་ཅི་དཀོན་མཆོག་དྲ་མ་ཅི་ཅ་ཅི་སོང་ངས་ཨུ་ཚུགས་ཐུགས་བསམ་ཁོ་ར་ན་ཟེར་ཏེ་ད་ཁོ་ར་ན་ཅི་ཕེ་ཟེར་ན་ང་ཅག་ཙོག་ཙོག་ན་ཟུག་ཕེ་ར་ཆགས་ས། ཉི་ཅི་ཡ་ལ་འོ་ད་ཅི་ཅི་ཟ་འོ། ས་དེ་དཀོན་མཆོག་གསུམ་ཁ་ཚ་ལ་དེ་ཚང་མ་མི་ཡ་བསྟན་ཅིན་མ་ན་དེ་ང་ད་ར་ཡོད་དེ་མེད་དེ་ཤ་ཁྲག་དེ་ལོས་ཀ་དེ་སོང་དང་ཁོ་རང་པ་ལ་འཇིགས་ཤེས་ནོ་ཅོ་དེ་ཁྱེད་སེམས་པ་འཇིགས་ཤེས་ནོ་ཅོ་ཆ་ཅོ་ཅ་འོ་དེ་སོང་པ་ངས་ཅི་ཟེར་ཤེས་ནས་ན་དེ་ནས་ཆོ་ག་ཁོ་ལ་ཙ་པིག་ཟེར་སོང་སོང་པ་ཙ་ན་ཆོ་ག་བཏང་ཡ་ཁོ་རང་རང་བསམ་དེ་ས་ལོ་ཞེས་ཁ་ཚ་ནི་གང་སོང་དེ་ནས་ཅི་ཁ་ཚ་ནི་གང་ཟེར་ན་ཁོ་གཟུགས་པོ་དང་བྲལ། སེམས་དེ་གཟུགས་པོ་རང་བྲལ་ལའང་ཧ་མ་གོ་བན་ཅ་གོ་ད་གཞི་ཚེ་རིང་ཚོ་ཤ་གོ་གཟུགས་པོ་དང་བྲལ་ཏེ་ཧ་གོ་ན། ཞག་ 22 ཚུགས་པ་ཨིན་ན་མི་ཚེ་སེ་ན་ཧ་གོ་ཟེར་ད་གོ། ཞག་ 21། སོང་སོང་པ་ཚང་མ་དེ་ཞག་ 11 ཚོ་དེ་ཆོ་ག་བཏང་དོ། དེ་རིང་ན་ཅི་ཅང་ཞུ་ཅག་ཅི་གོ་ཁ་ཡོད་ཅག་ཟེར་ན། ཨིན་ན་མི་ཚེ་སེ་ན་ཧ་གོ་དེ་ད་པ་མི་ནད་པ་ཡོད་ན། མི་ནད་པ་ཡོད་ན་པ་མི་འགྲུལ་མ་ཐུབ་པ་ནད་པ་ཡོད་ན་ང་དེ་ཨི་ཚོ་བསྟན་ཅེས་མ་ན། བསྟན་དེ་ཁོ་ཡ་ཐུ་ཅ་མེད་ད། དེ་ཚོ་ད་ཁོ་ཞག་ 22 དེ་ཨིན་ན་ནང་བའི་ན་ཡོད་ཀ་ནས་བཞག་སྟེ། དེ་ནས་ཁོ་ཡ་ཀ་ནས་ད་ངན་སོང་སོང་བ་ཆ་ཆ་ཁྱེད་སྡིག་པ་ཙོགས་ཤིག་ཅི་བསགས་ཏེ་ཡོད་ན་དེ་ཚང་མ་དག་ཅིག་ཡོད། དེ་ནས་ཨ་ཀ་ནས་ཁྲུས་བཏང་ག་མེ་མེ་ལོ་མོ་ནས་ཁྲུས་བཏང་ག་འོང་དེ་དེ་ནས་ཁྱེད་ཅི་ལོ་རྣམ་ཤེས་དེ་ཅི་སྡིག་པ་བསགས་ཏེ་ཡོད་ན་ཁྲུས་བཏང་སྟེ་མིང་བྱང་བྱས་ཏེ་ཁྲུས་བཏང་སྟེ་མི་འདྲ་བྱས་ཏེ་རྒྱལ་བ་རིགས་ལྔ་རྣམས་ཏེ་དེ་ནས་ཁོ་རྣམ་ཤེས་ཡོད་ཀ་ནས་བཞག་སྟེ་ཆོས་སྒྲུབ་པ་ན་ཅི་བསམ་བློ་བཏང་ཧ་གོ་ག་ན། རང་མི་ཡོད་ན་ཅི་བསམ་བློ་བཏང་ཧ་གོ། ཚང་མའི་བསམ་པ་རྣམ་དག་ཞིག་ཆགས་ན། ཁོ་རང་ལས་མ་ངན་པ་མེད་ན་ཁོ་ངན་སོང་སོང་ཡང་ཆ་མེད་ཀྱག་ད་དེ་རིང་འདི་ཆོ་ག་ཅི་རྒྱལ་ལ་ཡི་ད་ན་དེ་ནི་བླ་མ་བ་ན་ཕོ་བ་དང་འདུག་བླ་མ་ནི་ངོ་རྟེན་བུ་འདུག་ཅི་ཅི་ཅི་དགོངས་སུ་གསོལ། ཅི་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 བསམ་པའི་སྡིག་པ་ཚང་མ་དག་དེ་བླ་མ་ནི་སི་ལ་མི་ཡོད་དེ། དེ་ནས་འོ་དེ་དེ་ཅི་བཞིན་ད་ཁོ་ཀོ་ལག་ཀོ་ལག་ཚང་མ་ཞེན་ཆགས་ཡོད་ན། དེ་ཞེན་ཆགས་ཚང་མ་དོར་ཅེས་པའི་ཀོ་ལག་དེ་མ་དེ་ཡ་དཀོན་མཆོག་གསུམ་མ་མཆོད་པ་ཕུལ་དེ་ན། སོ་དཀོན་མཆོག་གསུམ་མ་མཆོད་པ་ཕུལ་ལ་དེ་ཁྱེད་སྡིག་སྒྲིབ་དག་ཅིག་ཁོ་ཀོ་ལག་ཞེན་ཆགས་དོར་ཏེ་ཁོ་ཡང་། སྐྱེ་བ་ཕྱི་མ་མི་ལུས་ཐོབ་ཅེས་སི་གོ་སྐབས་ཡོད་པའི་རིང་དེ་ཉན་ན། ཞག་དང་པོ་ཆོ་ག་མ་བཏང་ན་ཞག་ 22 སི་རིང་ཙོགས་ཞག་ 21 རིང་ཙོགས་དེ་རང་ཁང་པའི་ནང་ང་ཕི་ཁྱི་པའི་ཆོས་བྱེད་ཅེས་ཁོ་མི་ལུས་ཐོབ་ཅེས་སྨོན་ལམ་སེ་ཅེས་འོ་ད་འོ་དེ་ནད་པ་ཞིག་ཨི་ཟུག་ཞིག་ནད་པ་ཞིག་རྒྱལ་ལ་ཡོད་ན་ཁོ་ཨི་ཟུག་ཡ་ཏོ་ཅ་ཙོགས་སེ་ཁོ་དེ་འདྲ་ཁོ་རང་ཁོ་རེ་ལས་བཟང་པོ་ཞིག་ཡོད་ན། ས་བོན་ཙོགས་དེ་ནོག་ཁྱེད་ལས་བཟང་པོ་སོང་ས་བོན་ད་ཡོད་ཀྱག་པ་དེ། ས་བོན་ཞིང་ང་བཏབ་ན་སྐྱེ་ནོ་ས་ཆུ་ལུད་ཚང་མ་ང་ཏི་ཅོས་པ་ཧ་ཡ་ང་ཏི་བཏང་བ་དེ་ཚོ་ཁོ་མི་ལུས་ཐོབ་ཅེས་ས་བོན་ཅིག་ཡོད་ན་ང་ཏི་ཧ་ཧུ་རིན་ཙོགས་དེ་རྐྱེན་མ་འཕྲད་ན་ཁོ་མི་ལུས་ཐོབ་པ་མེད་ཀྱག་དེ་ནི་ང་ཏི་ཁོ་ང་ཏི་ཀ་ཡིད་ཆེས་སང་ཡོད་ཀྱག་རང་ཉིན་གྲོང་ཚུགས་པ་དེ་པའི་མི་ཚེ་གང་པོ་ལས་ཅ་ཡོད་ཀྱག་དེ་ཟུག་ཤ་ཅིག་ཡོད་ཨ་འོ་ཆོ་ན་རྒྱ་ལ་ཨིན་ཡང་སྨོན་ལམ་བཏང་ག་ནི་ན་བསམ་བློ་བཟང་པོ་ཞིག་ཙོགས་དེ་ཆགས་ན། དེ་ནི་ཁོ་རྐྱེན་འཛོམས་ན་སྐྱེ་རོ། ན་ཞིག་ཞིང་ང་བཏབ་ན་ཞིང་སྦོལ་མོ་ཡོད་ཆུ་ཏེམ་མེ་ཀ་ཐོབ་ཅི་ཆགས་ན་འཛོམས་ན་ཅབ་སྐྱེ་རོ། དེ་ཚོ་ཁོ་སྡིག་པ་ཚང་མ་དག་སྟེ་ཁྲུས་ལྟ་སྟེ་སྡིག་པ་དག་སྟེ་དེ་ནས་དེ་བར་དོ་སྨོན་ལམ་སེ་ཙ་ནས་ཁྱེད་མིང་བྱང་ཁུར་ཏེ་ཁོ་རང་ན་ཉེ་མོ་ཡོད་ཁན་ཅག་ད་ནི་ཡོང་བའི་ཕྱག་ཕུལ་ལ་ཟེར་མི་ར། ཨ་བ་ཡོང་བའི་ཟེར་མི་ར་ཅི་བས་ཟེར་དང་ཨ་བ་རང་ཁོ་རྣམ་ཤེས་འདྲེས་ཡོད་ཀྱག་སོང་པ་ད་དེ་བས་དམིགས་བསལ་པོ་དེ་ན། ཁོ་སོང་བ་ཞག་ 21 རིང་དེ་ཉིན་རྟག་པ་ནས་དེ་ནས་ད་ཆོ་ག་ཕྱག་ལེན་ཙོགས་ཤིག་ཞག་ 10 ཡག་ལྟ་ན་དེ་ཞག་ཙོགས་ཤིག་དེ་འདྲ་ཁོ་རང་ཨི་ཟོ་ཅེ་བོར་ག་དེ་བསམ་དལ་བམ་དར་ཅི་བས་བོར་ག་ཟླ་བ་གཅིག་ཞག་ 21 རིང་ཁོ་ཡོད་ཀྱག་ཅི་ཚང་མ་ངོན་ཀ་ད་དེ་ཚང་མ་ཅི་ནང་མི་ང་དེ་ཆོས་ཟུག་བདེ་མོ་ན་བདེ་མོ་ལ་མོ་ཨི་ཟུག་ལྟ་ཤ་ནི་ན་པ་དེ་དེ་ང་དེ་རིན་མེད་ཀྱག་དེ་དང་འདི་ར་མ་སོག་པོ་ན་ཆོས་ཧ་གོ་ལ་མ་གོ་ལ་ཁ་ཅི་ཨེ་ཧུ་རིམ་ཕན་ཀ་ན་བ་དཀོན་མཆོག་གསུམ་ཤོར་བས། ཧུ་རིམ་མི་ཕ་ཅིག་གི་བླ་མ་དཀོན་མཆོག་ཅི་ཟེར། སོ། ཐབས་ཤེས་ཁ་པ་ཁོ་རང་བ་ན་མ་ཤེས་ཁོ་རང་བ་ན་སེམས་མ་མ་ཤོང་མ་ཤོང་པ་ཚང་ན་མ་ནག་ཟེར་ད། ད་ད་ད་པ་ཧྲུ་ཏེ་མ་ནག་ཟེར་ཏེ་ཡིན་མ། སོ། ད་ ད་ཡི་ཚང་མ་ཅིག་ཤེས་ཡ་ཡོད་ཀྱག་དེ་མ་ས་བི་ས་པོ་ནག་པ་དེ་ད་ང་ད་མ་མཐོང་ན་མེད་ཀྱག་ཟེར་མ་ན། ད་ཨི་ཀ་ལ་འདྲེ་ཡོད་ཀྱག་མེད་ཀྱག་ཟེར་ན་ཐག་བཅད་ཉན་ཀ་མ། སོ་མི་སྣ་ཚོགས་ན་གཟུགས་པོ་ཡོད་ཀ་ནི་སེམས་ཅན་ཡོད་ཀྱག་གཟུགས་པོ་མེད་ཀ་ནི་སེམས་ཅན་ཡོད་ཀྱག་ང་དེ་བསམ་པ་ཡིན་ན་མི་50 60མ་ནི་མེད་སེམས་ཅན་ཅིག་ཤེས་མང་པོ་ན་མ་མཐོང་ཀ་ནི་སེམས་ཅན། སོང་། ད་འོ་ཟོ་ཐུགས་བསམ་དེ་བཞག་དེ་ནས་ཟླ་བ་གཅིག་ཙོགས་བསམ་དར་པོ་དེ་འདུག་པོ་ཙོགས་དེ་ཅི་ཕེར། ཟླ་བ་གཅིག་རིང་དེ་ཁོ་བསམ་མི་ནུས་ཁྱེད་པའི་ཆོས་དྲིས་པའི་ནུས་ཁོ་མི་ནུས་ཐུབ་ཀྱི་གོ་སྐབས་ད་དེ་ཟུག་ཞིག་ཐུགས་བསམ་བཟང་པོ་ནུས་ཏེ་དེ་ནས་བསམ་དར་པོ་ར་བ་ཚེ་ལག་པའི་ནང་ཕྲེང་བ་རྒྱབ་ཁུར་ཏེ་དང་ཀ་པ། དེ་ཚང་མ་ཨ་བི་མི་རྒྱུད་པའི་ཅིག་ཤེས་ཨ་བདེ་མོ་རག་པ་ཐབས་ཤེས་བདེ་མོ་རག་པ། མ་ཚད་ཊི་བི་བི་བཏང་མེད་ཀྱག་ཅི་ཕེ་མ་བཏང་། སེམས་གཡེང་ཆ་ཅོ་ཀྱག་ཁྱེད་པའི་ཆོས་སྒྲུབ་ཅེས་སེ་སེམས་གཡེང་ཀྱག་ཊི་བི་བི་ཡིན་ན་ཁོ་བསམ་བློ་ཡོང་ག་མ་ན། སོང་པ་ཙམ་ན་དེ་རིང་དེ་ན་ཟླ་བ་གཅིག་དེ་རིང་དེ་ན་ཨོ་ཁོ་བས་བསམ་གྱི་ཁོ་ངན་སོང་སོང་མི་ཆ་ཞིག་ཁོ་ཉེ་ན་མི་ཁོ་ངན་སོང་སོང་མ་ར་མ་མི་ལུས་ཐུབ་ཅེས་ཀྱི་ཕེ་ནི་ཆོས་སྒྲུབ་ཡིན་བསམ་གྱི་དེ་ཊི་བི་བན་བཅད་ག་ན་རེ་ཌི་ཡོ་བན་བཅད་ག་ན་ཁ་སྟེ་ནོ་དེ་ག་སོ་སེམས་ཆོས་ཆོས་ད་དེ་ཟླ་བ་གཅིག་རིང་ཁྱེད་པས་དེ་ཚེ་རང་ཆོས་པ་ཞིག་རྒྱུ་ཅི་ཅང་ཞིག་དེ་ན། མར་དེའང་། དང་དེ་རིང་དུས་ཟེར་མི་ད་དུས་རབས་21ན་སྡུག་པའི་ཁོག་དེ་མ་ནི་ཆོས་མི་དྲན་ཅག་སོ་ཞིག་མི་འདྲ་བ་ད་ཁོ་སྡུག་དེ་འོ་ན་ཨིན་ཅེ་འོ་དུ་ཞིག་འགའ་ད་དེ་ཕྱོགས་དེ་ནི་ཁ་རྒྱག་པར་མ་སོ་ད་སོ་སོ་ནི་ཆུ་འདའ་ནི་ཆོས་ཤིག་དང་ཕྲད་པ་ཁ་རྒྱག་པ་ཞིག་ཅེ་ཏོ་དང་དེ་མ་ནི་སང་ཐོ་ཡོད་ཅེ་ཅེ། ད་ང་ད་འགྲོ་སྟངས་དེ་འོ་དུ་ཞིག་ཡིན་ན་འོ་ད་འོ་དེ་རེ་རེ་ལ་ཟེར་ཉིན་འགྲོ་སོ་ཞག་21ཚུགས་པ་གཅིག་ཡང་ཆོས་ལ་བརྟག་དཔྱད་མཛད་ཉིན་ན་མཛད་རོགས། རྣམ་ཤེས་ད་ཁོ་ཚོ་ཅི་ལོ། དུར་ཁྲོད་ནི་ན་གང་ཞིག་ཡོང་གང་ཟེར་ཏོ་དེ་ཚོ་ཚོ་འདུག་ས་ད་དེ་ད་ད་ད་ཅི་བརྟག་དཔྱད་ཅིག་ཀྱང་མ་སོང་སོང་ཡིན་ན་ཡང་གཟུགས་པོ་སྤྲོ་རྒྱག་དང་པ་ད་ཡིན་ན་མི་ཞིག་སྤྲོ་ན་གཟུགས་པོ་སྤྲོ་རྒྱག་པ་བྱེའུ་ནའོ་ཟེར་ཏེ་གཟུགས་པོ་སྤྲོ་ཡར་ལེན་ཡར་ལེན་གྱི་མགོ་མ་ཁོ་རང་སྤྲོ་གཟུགས་པོ་ཚང་མ་ཡར་ལེན་ཡར་ལེན་གྱི་ཨི་ཀ་ཐིམ་དོ་ཨི་ཀ་ད་ང་དེ་སྨྱུང་ན་འདྲ་ཨི་ཀ་ཅིག་ཐིམ་པ་ཅིག་དང་ཁོ་ཡང་ཡང་བསྐྱར་མི་ལུས་ཚོ་རྒྱ་ལ་ཐོབ་ཅེ་ན། ད་དབུགས་དང་སེམས་འབྲེལ་ཡོད་ཀྱག་དབུགས་ཀ་རུ་ཁྱབ་ན་སེམས་ཡོད་ཀྱག་དབུགས་གཅིག་ཆ་ཡོད་ཀྱག་ན་ང་དེ་ཤི་ཟེར་བ། དེ་དབུགས་དེ་ཕྱི་དབུགས་ཆ་ནང་དབུགས་ན་ན་ད་ཨི་བར་དོ་མོ་ལ་མེད་ན་ཡོད་ཀྱག་ནང་དབུགས་ན་ཟེར་ན་སེམས་ཨི་ཀོ་ཐ་མ་ཁོ་ཨི་ཀ་འཁྱིལ་ལ་ཀྱག་ལ་སོ། ཨི་ཀ་འཁྱིལ་པ་དང་ཨི་ཀ་ཡོད་པ་དང་ན་ལས་བཟང་པོ་ཞིག་བྱེད་དུས་ན། ལས་བཟང་པོ་ཡག་ཚོ་ཞིག་བསགས་དུས་ད་ཁོ་མི་ལུས་ཐོབ་ཅེས་ཚོ་ཞིག་ན་ཨི་ནི་རྐྱེན་ལ་ཆགས་སོ་ད། ཨི་ནི་རྐྱེན་ལ་སྤྲོ་རྒྱག་ནི་ཆགས་སོ། ད་ཁོ་ངན་སོང་གསུམ་པ་ཆ་ཅེས་ཚོ་ཞིག་ལས་བཟང་པོ་ན་ཨི་ནི་རྐྱེན་ལ་རྐང་པ་ནས་སེན་མོ་ནས་ཐུར་ལ་བུད་ག་ཙོགས་ཤིག་ད་འོ་ཟུག་ཡོང་འདུག་ད་དེ་མ་དེ་མདུན་ལ་ཡོད་དེ་ན་ཕུང་པོ་དེ་ཚོ་ཨ་བརྟག་དཔྱད་བྱས་ནས་འགྲིག་དེ་ན། ད་དེ་ང་ད་འོ་ཟུག་ཞིག་ད་དཔེ་ཆ་ནས་འོ་ཟུག་ཡོད་ཨ་དེ་འདུག་ཡ། ད་འོ་ཟུག་ན་བརྟག་དཔྱད་བྱས་ན་དེ་ནས་ང་ད་ཆོས་ལ་འོ་དེ་ཅི་ཞིག་ད་སྐྱེ་བ་མ་ཅི་ཟེར་ན་མི་རུང་དེ་ནས་འོ་དེ་ཧ་གོ་རིན་འདུག་ཅི་ཚོ་ན་འོ་ཟུག་ཤེས་འདུག་ད་ཡིན་ཟེར་ད་འདོད་ལ་ཟེར་ན་དེ་ལ་ཚོ་ཚོར་སོང་དེ་ཆོས་ལ་དེ་ཟེར་ད་དེ་སང་དེ་ནས་ང་ད་གྲུབ་མཐའ་འགྲོ་ལུགས་ང་དེ་ཆོས་ཟེར་འོ་ཟུག་ཞིག་ཡིན་དེ་འདུག་ཟེར་ད་ང་ར་ཙམ་ཡག་ཡུ་ཡེ་མཐོང་དེ་ནང་འདྲ་བརྟག་དཔྱད་ཅིག་བྱས་ཏེ་མཐོང་དེ་ནང་འདྲ། ད་ནམ་ཅོ་ཅིག་ཚོར་ཆ་ན་འདྲ་འདྲ་ཞིག་མ་ན་ང་ད་བསམ་བློ་བཏང་ཅི་ཞིག་ཁྱད་ཆ་ལོ། ད་དེ་ས་ཅིག་ཟེར་ད་དེ་ད་ཅི་ད་ཨོ་དེ་ཡ་ཨི་ཟུག་ཞིག་ལོབ་པ་དེ་ཨི་ཟུག་ཨི་ཟུག་འདུག་ཟེར་ཤེས་ཀྱ་བདེ་མོ་ཆ་ལུག་ཟེར་དེ་དེ་ནས་ད་དེ་རིང་ཁ་ཅིག་ཅི་ཟེར་ན་སྐྱེ་བ་སྔ་ཕྱི་བསམ་དེ་ན་ཡང་ཆོས་བྱེད་མ་བཅུག་ག་འདི་ཚེ་འདི་ལ་ཞེན་པ་ཟེར་ག་འདི་ན་མི་ཡ་འདི་ཅི་ཚེ་འདི་ལ་ཞེན་པ་ཡུན་རིང་ཡུན་རིང་པོ་ད་ཅི་ཟེར་བསམ་བློ་བཏང་ག་ནས་སེམས་དེ་ཚེ་འདི་ལ་ཞེན་པའི་ཞེན་ཆགས་དང་ནུ་མོ། ནུ་མོ། ད་རེས་ཆོས་སི་མི་ཡ་ཚེ་འདི་ལ་ཞེན་པ་ཟེར་ག་ཨི་དཔེ་ཆ་མི་ནོ་ཀྱང་། ས་སྐྱ་སི་ཆུང་ནས་ཨི་ཟུག་གསུང་ག་ཚེ་འདི་ལ་ཞེན་ན་ཆོས་པ་མིན། འཁོར་བ་ལ་ཞེན་ན་ཐར་པ་མིན། ཅེས་པ་ད་འོ་ཟུག་ཡོད་ཀྱག་ད་འདྲ་འདྲ་ཡོད་ནོག་སང་ད་ད་ཚེ་འདི་ལ་ཞེན་པ་ཟེར་ག་འདི་ན། ཚེ་འདི་ལ་ཞེན་པ་དེ་ཆོས་སྒྲུབ་རྒྱུ་དེ་གེགས་ཡིན། འོ་དེ་ཡུན་རིང་ད་ད་ཅི་ཟེར་བསམ་བློ་འཁོར་ག་འདི་ཚེ་འདི་ལ་ཞེན་པ་ཟེར་ག་འོ་དེ་ཞེན་པ་ཞེན་ཆགས་ཡིན་ན་ཆགས་པ་ཞེན་ན་ན་མི་ཚེ་ན་མགོ་འཁོར་དེ་ད་ག་འདི་སེམས་འདི་ཡོད་ན་ནི་ཆོས་སྒྲུབ་རྒྱུ་གོ་སྐབས་མི་དཀའ། ད་དེ་ཞེན་པ་དེ་ཤི་དགོས་ས་གོ་ད། དེ་ཞེན་པ་དེ་ཧྲན་ཏེ་ཡོང་བཅུག་ས། དེ་ཞེན་པ་དེ་མི་ཡོང་ཅེས་པའི་སྨན་ཅི་ཡོད་ཀྱག་ཟེར་ན། དེ་ཞེན་པ་དེ་མི་ཡོང་ཅེས་པའི་སྨན་མ་ལ་མོ་རག་ད་སྤྲང་པོའི་ཆོས་ད་ཅི། སྤྲང་པོ་ཤེས་ན་ཟེར་ན་ཆ་ཅེས་ན་ད་ཅེས་ན་ཟེར་ན། ཆ་ཅེས་ན། ཞག་པ་ཞག་ཆ་ཅེས་ན། དེ་ན་ན་ནམ་ཆེན་རྟག་པ་མེད་མཁན་ན། དེ་ཏན་ཏན་ཡང་ཁོ་དེ་ར་ན་ནི་ཆོས་སི་ཕེ་ར་ཡོད་མེད་ཀྱག་བསམ་བློ་མ་བཏང་ཞེ་ན། དེ་སོང་པ་ཨི་དཔེ་ཆའི་ནང་ནས་གཉིས་པ་ཟེར། འཆི་བ་མི་རྟག་དྲན་པར་བྱིན་གྱིས་རློབས། འཆི་བ་མི་རྟག་དྲན་པར་བྱིན་གྱིས་རློབས་དོ། ལོ་ཏོག་རྣམས་ཀྱིས་ནི་འཆི་བ་མི་རྟག་དྲན་པར་བྱིན་དུས་སུ་ནི་ཨ་ལ་ཅི་ལོ། ཅི་ར་ད། དལ་འབྱོར་དོན་ནི་རྙེད་པ་ཤིན་ཏུ་དཀའ། སྐྱེས་བུ་དུད་འགྲོ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱིས་དེ་ཡང་དག་འབྱོར་པ་ག་ལ་ཡོད། སྲིད་གསུམ་མི་རྟག་སྟོན་ཀའི་སྤྲིན་དང་འདྲ། འགྲོ་བའི་སྐྱེ་འཆི་ག་ལ་ལྟ་དང་མཚུངས། འགྲོ་བའི་ཚེ་གྲོགས་ནམ་མཁའི་གློག་འདྲ་སྟེ། རི་གཟར་འབབ་ཆུ་བཞིན་དུ་མྱུར་མགྱོགས་འགྲོ་ཟེར་མཁན་དེ་སེ་ད་འོ་ཙམ་མི་ནང་པོ་ཤི་ཆ་ཉེ་རུ་ཉེ་རུ་ཆ་ཡིན་ན་ལ་བསམ་མཁན་ནི་ད་འོ་དེ་ལོ་ཡོང་ཅེ། ད་འོ་དེ་ལོ་དེ་ཡང་ཡོང་ག་མ་ན་ཡང་སེམས་མ་དེ་སེ་གོམས་གཤིས་མེད་ཀྱག་ད་དེ་སེ་གོམས་གཤིས་ཐེབས་ཅིག་པས་ཡ་དཔེ་ཆ་ནི་ཐབས་ཟེར་དུ་ཀྱང་ཐབས་ཅིག་ཅིག་དེ་རིང་ང་དེ་ཡོད་ཤེས་ས་ཨི་ཟུག་དེ་ད་ཅེ་ར་ད་ཆོ་ག་ སོང་སྟེ་ཆུ་སྒོམ་སྟེ་མཆོད་མེ་ཕུལ་ཨི་ཟུག་བྱས་ཏེ་ན་ད་དྲན་ཅེས་དེ་ཚེ་ཕན་ཡོན་མང་པོ་ཀྱང་མི་ཁ་ཅིག་དེ་མི་རྟག་པ་དྲན་ཏེ་ཅི་བྱེད་དང་ཤི་ཅེས་དྲན་ཏེ་ད་ན་ལས་ཚང་མ་འགྲུལ་ལ་ར་དད་པ་འགྲུལ་ལ་མི་ར་པ་ད་མི་རེ་ལུ་དེ་ཚོ་དཀོན་མཆོག་གསུམ་མ་ན་ཡང་བསམ་བློ་བཏང་ས་ཡོད་ས། འོ་ད་སྐྱེ་བ་སྔ་ཕྱི་བསམ་ན་དེ་ནས་ཡང་ཁོ་རང་བསམ་བློ་འཁོར་ས་ཡོད་དེ་ནོར་དང་ཨི་ཟུག་ཀྱང་ང་མོ་དད་པ་མི་ནིཊ་ 2 ཆོས་ཟེར་ན་ཡིན། མི་ནིཊ་སྐར་མ་ 1 གི་སྐར་ཆ་ 30 ཆོས། ཨི་ཟུག་བྱས་ཏེ་དད་པ། ཨི་ཟུག་ད་བསམ་བློ་བཏང་ཅ་ན་ཨི་ཟུག་ད། ང་ཏི་གཟུགས་པོ་ཡ་ཀྱག་པ། ང་ཏི་གཟུགས་པོ་ཅི་འདུག་ད་ང་ཏི་གཟུགས་པོ་ཅིག་ཤི་ཨ་བ་རོ་ས་ཅི་འདུག་ཀྱག་བདག་ཅེས་ཡིན་བསམ་སྟེ། དེ་ནས་གཟུགས་པོའི་ཁོ་རང་ཁ་རང་བཞིན་ན་ཏན་ཏན་གཟུགས་པོའི་རང་བཞིན་ན་བསམ་བློ་བཏང་ན་ལྕགས་ཤིག་ཁྲོང་ཟེར་ཕོག་ན་སྙིང་པོ་ཨ་ན་ཀྱག་མེད་ཁོ་ཧྲན་ཏེ་ཡོད་མི་ཀྱག་ང་ཚོས་ཨི་ཅོག་ཙེ་ས་ང་ཚོས་ཚུགས་ཁབ་ཞིག་བཙུགས་དང་ཁྲོབ་ཚུགས་ཏེ་ཡོང་ཞིག་བཙུགས་དང་ན་ཚར་དང་། ཁྱེད་ན་ཧྲན་ཏེ་ཅང་ཡོད་མེད་དེ་ནག་པ། ཁོ་རང་ར་བསམ་བློ་བཏང་ན་ཁོའི་ཀ་ཅིག་ཤེས་བ་རོ་ས་ཅི་དུ་ཀྱག་མ་ཅིག་ཤེས་ཚོ་ད་ཅི་ཡིན་དེ་ཁྱེད་ཀ་བ་རོ་ས་ཀྱག་པ། ཁོ་ཅང་རྟག་པ་མེད་ཀྱག་ཁོ་ཅང་ཁོ་སྙིང་པོ་མེད་ཀྱག་ཅི་ཞིག་བྱས་ན་ཆ་ཆོག་པ་ཁབ་ཞིག་བཙུགས་ན་ཆག་ཆོག་པ་ཞིག་ན་དེ་རུ་དྲག་པོའི་ཅིག་ཤེས་སྐྱོབ་དེ་ན་མ་གཏོགས་ང་ད་ར་ཟུར་ཞིག་ནས་བུད་ན་ཆ་ཆོག་པ། ར་ག་ཡ་ཁོ་སྙིང་པོ་ཟ་མེད་ཀྱག་པ། ཅི་ལོ་མི་གཙང་བ་རྫས་ 36 སྒྲུབ་མཁན་ནི་རང་བཞིན་ན་རྒྱུ་མ་མཆིན་པ་མཁལ་མ་ཟེར་དོ་དེ་ཟུག་ཞིག་སྒྲུབ་མཁན་ནི་ཆོས་ཤིག་ན་དུག་ཅི་དེ་གཅིག་ཕོག་ཆ་ན་སྙིང་པོ་མེད་དང་ཧྲན་ཏེ་མེད་དེ་རང་བ་ལྕགས་ཚོགས་པོ་ཧྲན་ཏེ་མེད་དེ་རང་བ། ང་ཚོས་ཁོ་པ་ཧྲན་ཏེ་ཡོད་བསམ་བསམ་ཞིག་བསམ་བློ་ཡར་བཏང་དེ་ཚོ་ལུས་ལ་ཏན་ཏན་བསམ་བློ་བཏང་ན་སྙིང་པོ་མི་རུ་ག་ལ་བསམ་ཞིག་གཅིག་གཟུགས་པོ་བསམ་བློ་བཏང་སྟེ་ཁོ་ཐོག་ཞིག་ཕོག་ཆ་ན་ཆ་ཆོག་པ་འདུག་ག་ལ་བསམ་ཅག་སོ་ས། འོ་ཟུག་ཞིག་བསམ་ལུས་ལ་སྙིང་པོ་མེད། ཏན་ཏན་ཐུགས་བསམ་ས་ལ་ཁོ་ལུས་ལ་སྙིང་པོ་མེད་ཟེར་ན་ཁོ་ཧྲན་ཏེ་མེད། ཁོ་བ་རོ་ས་ཅི་ཁྱེར་མེད་ཟེར་ག་འདི་བསམ་བློ་ཡོང་ཅེ། ངས་ཁོ་ལོ་ལྟར་ན་ཁོ་ཅང་བ་རོ་ས་མི་རུ་ཟེར་ག་འདི་སེམས་མེད་ན་བོར་ཅེ། དེ་ལུས་ལ་སྙིང་པོ་མེད་ཟེར་དེ་རྩ་དང་ཡི་ཧྲ་ནི་ད་དེ་ཡི་རྐང་པའི་ཧྲིལ་མོ་ཚུགས་པ་རྩ་དང་ཀ་ཧྲན་ཏེ་འདུག་ཀ་ལྕགས་ཙོག་འདུག་ཀ་རྒྱུ་ལ་མེད་ཀ་འདུག་ལྕགས་ཀྱུ་པ་ད་ཁོ་ཡིད་ཆེས་ཡོད་ཀྱང་། སེམས་བཅོལ་ས་ཅིག་ཁོ་ན། ལུས་ལ་སྙིང་པོ་མེད། དེ་ནི་དབུགས་ཡོད་ག་ཁྱོང་། དབུགས་དེ་ཚེ་ན་ཚེ་ལ་ངེས་པ་མེད། ཚེ་ངེས་པ་མེད། དབུགས་ནམ་ག་ངེས་པ་མེད་ར་དེ་ག་ད་དེ་ན་ཧ་གོ་ར་ཚེ་ངེས་པ་མེད་ཙོགས་བསམ་ཅེས་སོ། དེ་ནི་ད་དེ་ནི་ཡང་རེ་བ་ཆེ་ཤོས་ཅི་ཞིག་རྒྱབ་ག་ཟེར་ན། ནོར་ལ་རྒྱབ་ག་དཔེ་ཡང་དཔེ་ལ་ཉན་ཉན་ས་བཀག་པ། ཉན་ཉན་ས་ས་དེ་ཅི་བསམ་པ། འོ་ད་ཟུར་མོ་འབུར་མོ་ཡོང་ན། གཟུགས་པོ་དང་སེམས་མི་འདྲ་ཅིག་པས་དཔེ་ནོར་སེ་ཨོ་པ་རེ་ཤན་བྱས་ཏེ་མི་འདྲ་མི་འདྲ་བྱས་ཏེ་ད་ཉན་འདུག་ཡང་དེ་ཡང་འཇིགས་ཤོས་ལོག་ཁྱེར་ཡོད་ཀྱག་དེ་ཡང་བ་རོ་ས་མེད་ཀྱག་ཨོ་པ་རེ་ཤན་ཌོག་ཊར་རེ་ཨོ་པ་རེ་ཤན་བྱས་ནས་ཧན་ས་བིག་ཐལ་ཙོག་མར་མུན་ལ་སོང་། ད་ས་ང་ཅག་སོང་། ཚོ་རེ་ཅག་མར་མུན་ལ་སོང་ཤི་དོ་ང་ཡི་ཚོ་ཅི་ཕེ་ཐུག་དེ་ལ། ས། དེ་བས་ན་ཏན་ཏན་ལོ་ཁྱེར་ད་ལྟ་མེད་དེ་ན་དཀོན་མཆོག་མེད་དེ་ན། དེ་ཌོག་ཊར་ར་པི་ནི་མང་པོ་ཆགས། ཌོག་ཊར་རེ་འབུམ་གསུམ་ཁྱེར་བ་དང་འབུམ་གསུམ་བསགས་བསགས་བསགས་བཅུག་པ། བཅུག་ཤི་ཕུལ་བ་རོ་ས་ཅག་ཡིད་སེམས་ང་སྐྱོ་ཀ་བསམ་སྟེ། རྒྱབ་ཀྱི་དེ་ཡོད་མེད་ཀྱང་ད་རུང་མདང་དེ་ར་ཌོག་ཊར་ར་སོག་པོ་རང་ནར་མ་ཁལ་མ་དེ་ཕི་རེ་ཁྱེར་ད་ས། ཤི་བའི་རྐྱེན་མང་། གསུམ་པ། ལུས་ལ་སྙིང་པོ་མི་རུང་། ཚེ་ལ་ངེས་པ་མི་རུང་། ཚེ་དེ་ཨི་བུ་བ་བསམ་བསམ་ཡིན་ནོ་གོ་ད། འཆི་བའི་རྐྱེན་མང་། གསོན་ཅེས་སི་རྐྱེན་ས་ཀན་ཅི་དེ་ན་པ་དེ། གསོན་ཅེས་སི་རྐྱེན་ན་འཆི་ཅེས་སི་རྐྱེན་ན་ཁར་ཇི་གསོན་ཅེས་པའི་དེ་དང་ཁོའང་ཤི་ཅེས་སི་རྐྱེན་འགྱུར་ར། ལུས་པ་ག་དེ་ནས་ཨ་ལུ་ཚན་ཏེ་ཚན་ཏེ་ཟེར་ཏེ་སྙིང་ཧྲག་ད་མི་ན་མི་ན་དུ་མ་འདི་ནི་གོ་ད་མ་ཛ་ཅེ་དེ་མུ་ལ་སོགས་ཏེ་ཤི། ཞོ་སྐྱུར་མེ་ནོ་དེ་ཤི་ཟེར་དུ་མི་ན་མི་ན་དུ་དེ་ང་ཚོ་གསོན་ཅེས་པའི་ཟ་བ་དེ་ཁོའང་ཅང་དག་པ་མི་ར། སོང་པ་ས་ན་དེ་ད་དེ་ད་པ་དེ་དྲང་པོ་རང་དེ་ཁོ་སངས་རྒྱས་སི་ཟེར་གོ་ཞིག་རྒྱུ་མི་རུ། འོ་ད་དྲང་པོའི་ཆོས་ད་དེ་ནི་མི་ཡ་བསམ་བློ་བཏང་ན་ཆ་ཅེས་སི་ཅང་མ་དུ་མ་དུ་ང་ཚོ་ཅི་ཅེ་ན་མ་ཅེ་ཅི་ཅེ་ན་མ་ཅེ་ན་ད་ཅི་ཅི་ཉན། སེམས་ཁྲལ་ཚོ་དཀོན་མཆོག་གསུམ་ཧ་ལས་ཅེ་མ་ཚན་རིག་པ། དེ་ཅི་དང་སངས་རྒྱས་སི་ཆོས་ལ་དཀོན་མཆོག་གསུམ་ཤི་ཅེ་ནས་ཐར་ཅོ་ཀྱང་། མི་འདྲ་མི་འདྲ་ཡ། སངས་རྒྱས་པ། ཁ་ལོ་མ་ན་ཁོ་ཡི་གོ་མ་ཡི་ཙམ་ཞིག་ཐག་བཅད་ཀྱང་ཤི་ཅེ་ནས་ཐར་ཅི་ང་ཅི་ཉན་ཐོས་ཅི་ཐག་བཅད་ཀྱང་མེད་ཀྱང་། མགོ་སྐོར་ཀྱང་མགོ་སྐོར་ཀྱང་དེ་མོ་བེལ་ལུ་ན་ཧ་གོ་ར། མོ་བེལ་ལ་ཁ་ལ་ཅི་རུ་ད་ང་ཆོས་ཅེ་ནས་ཁ་རྒྱག་པ་དང་ཆོས་པ་ན་དེ་ཚོ་མ་ཅེ་རང་ཅོ་ཀྱང་པ། མོ་བེལ་ལ་ཁ་ལ་ཅི་འདུག་ཟེར་ན་ཧེ་ལོ་ཟེར་ཞིག་ཟ་མ་ནན་འདུག་པས་འདི་རེ་ཡང་འདུག་ཁྱེད་ཁ་ལ་ཅི་ས། པད་མགོ་སྐོར་ད་ད་ནི་ཅི་ལོ་ཨའི་ཕོན་ 11 ད་ནི་ཡང་ 12 མར་དེ་ང་དང་བན་དར་ད་མགོ་སྐོར་ཅིག་དེ་ལ་ས། ད་ད་བསམ་བློ་བཏང་ན་ཁོ་རེ་ང་དང་འོ་སྟོན་ལ་ས་ནི་མེད་ཀྱག་པ་དེ་ད་འཇིག་རྟེན་ན་འཁོར་ན་འོ་སོ་ཞེ། ཆོས་ད་བླ་མ་ཚང་མས་གསུངས་འདུག་ད་མི་ཚེ་ཕུད་སྟངས་དེ་བསམ་བློ་བཏང་སྟེ་མི་ཚེ་ཕུད་ཅང་ཕུད་སྟངས་ཤིག་དང་མི་ཡི་དེ་མི་ཚེ་ཕུད་སྟངས་བསམ་བློ་བཏང་སྟེ་ང་དང་ཅིག་ཤེས་ཡ་རྒྱ་ཆེ་ཞིག་ཡང་ད་ལྟ་ཡོད་དེ་ང་ཞུ་ཅན་ད་འོ་དེ་སྔ་མོ་ཅིག་བསམ་བྱས་ན་ལུས་ལ་སྙིང་པོ་མི་རུང་། ཐག་བཅད་དེ་དེ་བསམ་བློ་གཏོང་། ཚེ་ཡ་ངེས་པ་མི་རུང་། ཐག་བཅད་དེ་ཚ་བའི་བསམ་བློ་གཏོང་། དེ་ནས་འཆི་བའི་རྐྱེན་མང་འདུག་ངས་གསོན་ཅེས་སི་ཕིའ་བསགས་ཏེ་ན་འཆི་བའི་རྐྱེན་མང་ཡང་ཁྲ་ཁྲུ་བ་རེ་བ་བྱེད་པ། ལོ་ 20 ས་ 3 ས་ཆེན་ལེ་བ་ཅི་དང་ཧ་ར། ཡ་ཧྲོ་ཨ། ས་རོག་ཁོ་དེ་དོ་རང་། དེ་ནི་མ་དཀོན་མཆོག་གསུམ་མི་འདྲ་ད་དེ་འདྲ་ཁོ་ཕྲུ་གུ་སྣ་ཚོགས་ཡིན་ན་དེ་ནི་ཀ་རང་རྟག་པ་མི་ར་སོང་པ་ད་དེ་ཟུག་ཞིག་བསམ་བློ་ད་དེ་ཆོས་ལ་རེ་བ་རྒྱབ་ཅིག་ཆོས་ལ་རེ་བ་རྒྱབ། ཆོས་དེ་ཚེ་དཀོན་མཆོག་གསུམ་ཏན་ཏན་དྲན་ཅེས། སོ། ཆོས་དེ་ཚེ་ཟད་མེད་པར་མི་ཡོང་ཅེས། ད་འོ་དེ་ལ་འཆི་བ་མི་རྟག་པ་དྲན་ཅེས་ལོ། དེ་སྔ་མོ་བསམ་ཅེས་ན་ཡ་མ་ནེ་ཏོ་ན་ཚོ་ཅི་ལོ། ལུས་ལ་ངེས་པ་མེད། ལུས་ལ་སྙིང་པོ་མེད། སྙིང་པོ་མེད་དེ་ན་ཁོ་ཨ་མེད་བ་རོ་ས་མེད། ཚེ་ལ་ངེས་པ་མེད། འཆི་བའི་རྐྱེན་མང་། གསོན་ཅེས་སི་ཐབས་དང་འཆི་བའི་རྐྱེན་མང་ཟེར། འོ་དེ་གསུངས་ཏེ་འོ་བརྒྱལ་ཟ་ཅང་ཉམས་ལེན་ཟ་ཅང་དྲན་ཅེས་རང་དེ་འོ་དེ་རེ་དྲན་ན། དེ་ནས་ཚེ་ཡི་ཨེ་ཙམ་མགོ་འཁོར་ར་མེད་ཀྱག་ཚེ་ཡི་སྣ་གཅིག་པོ་དེ་དེ་ད་ར་མེད་ཀྱག་འོ་ཡ་ད་དེ་ནས་དེ་ས་ཕི་ཞིག་ཀ་ཁོ་ཚོ་ཞིག་རག་པ་དེ་ནས་འོ་ཚོ་ཞིག་རག་དེ་ནས་ཡང་ཐོ་རེ་ང་ད་ཚང་མ་སོང་པ་མང་པོ་ཡང་མི་རུ་ཡ། དེ་ནས་དེ་ལ་ལས་ལ་ཡིད་ཆེས་སྐྱེ་བར་བྱིན་གྱིས་རློབས་ཟེར་གསུམ་པ། ལས་ལ་ཡིད་ཆེས་སྐྱེ་བར་འགྲོ་དོན་རྣམས་ཀྱི་གསུམ་པ། ལས་ལ་ཡིད་ཆེས་སྐྱེ་བར་བྱིན་གྱིས་རློབས་ཟེར་ན་ད་ཅང་ད་འདི་འདྲ་ཁ་ཟེར་གི་ན་ཡ། སྐྱིད་པའི་རྒྱུ་དང་ནུ་མའི་ཚིར་ཁ་ནས་ཕེ་ར་ལེབ་ཏེ་ན། སྔ་མ་ཅི་བྱས་ད་ལྟའི་ལུས་ལ་ལྟོས། ཕྱི་མ་ཅི་བྱུང་ད་ལྟའི་ལས་ལ་ལྟོས། དེ་ནས་འདི་འདྲ་ཁོ་རང་ད་སྐྱིད་སྡུག་ག་ཚོད་ཡོང་ག་རེ་བ་སོ་རྒྱབ་ཁོ་སང་ལས་ལ། ཤི་དེ་ལས་བཟང་པོ་ཤི་ཞིག་མ་ཤི་ད་ཁོ་ལས་བཟང་པོ་ན་མི་གཙོ་ཤེས་ན་མི་གཙོ་ཤེས་ཨིན་མི་ཚེ་ག་ལུས་ཀྱི་ལས་ནི་རྣམ་པ་གསུམ། ད་དེ་འབྲུག་པ་རིན་པོ་ཆེ་མ་བདེ་མོ་གསུངས་འདུག་གཟིགས། ལུས་ཀྱི་ལས་ནི་རྣམ་པ་གསུམ། ངག་གི་རྣམ་པ་བཞི་དང་ནི། གང་ཡིད་ཀྱི་རྣམ་གསུམ་པོ་ཟེར་ད་མི་དགེ་བཅུ་པོ་སོ་སོ་བྱ་ཟེར་མི་ར། ལས་སི་ཐོག་ལུས་ངག་ཡིད་གསུམ་མི་ལས་ངན་པ་ཡིད་ཀྱི་ན་ཨིན་ན་མི་ཚེ་གང་མིང་འདོད་མཁན་ཅིག་ན་མིང་རྐྱེན་ལ་མི་ཆ་ཅེས། སོ། ཅི་བྱས་ན་ཧུན་མ་ཧིན་ནས་མིང་རྐྱེན་ལ་ཆ་མ་ན་རྫུན་བཏང་ན་ང་ཏང་ར་རྒྱལ་པོ་དགུ་པའི་ཀི་ཏབ་ནས་ཡོང་དང་ར་རྫི་རྫུན་པ་ཟེར་གྱི། རྫུན་མང་པོ་བཏང་ན་མི་སེ་བ་རོ་ས་ཆ་མ། རྐུན་མ་ཀྱིན་ད་ན་མི་སེ་ཟབ་མེད་མཐོང་ག། དེ་ནས་ཡ་གཞན་མ་ནོར་སྐྱ་ནི་ད་གང་ཅི་ཡོད་ན་ནི་མི་སེ་བདེ་མོ་མཐོང་ག་མ་ན། ད་དེ་ཚང་མ་ཨིན་ན་མི་ཚེ་གང་བདེ་མོ་མེད་དེ་ན་པ་དེ་རྟིང་མ་འོ་ཟུག་ཨི་ཟུག་ཅན་ད་ན་རྟིང་མ་ངན་སོང་གསུམ་མ་སྐྱེ་ཅེས་རྒྱུ་ཡིན་ཟེར་དང་སོ། དེ་འོ་སོང་པ་ད་འོ་དོ་ད་དཔེ་ཆ་ཆེན་མེད་ན་ཟེར་ན་ལས་རྒྱུ་འབྲས་ཡིད་ཆེས་སྐྱེ་ཅེས། ལས་བཟང་པོ་དེ་ན་ལས་རྒྱུ་འབྲས་དེ་ན་ཅང་མ་ན་ཕ་མའི་བསླབ་བྱ་བཟང་པོ་དེ་ན་དེ་རེ། ཨིན་ན་མི་ཚེ་ཕི་ཡ་མ་ས་མ་རྟིང་མ་མི་ལུས་ཚོ་ཅི་ཟེར་ཕི་ཡ་ཨིན་ན་ལས་དེ་སེ་ཀོ་ཆོ་ཀག་སམ་དེ་སེམས་མེད་ན་བོར་ཏེ་ལས་བཟང་པོ་ཆོ་བ་ད་ཅེ། སངས་རྒྱས་སི་དེ་གསུངས་ད་ན་འཇིག་རྟེན་ཅི་ཡང་སུའང་མེད་ཀྱག་ལས་སི་ར་རག་ལ་ཚུགས། ལས་བཟང་པོ་བྱས་ན་མི་ལུས་ཐོབ་འདུག་ལས་ངན་པ་བྱས་ན་དུད་འགྲོ་སི་ལུས་ཐོབ་འདུག་གསུངས་པ། དེ་ད་འོ་ཟུག་ན་ད་དཔེ་ཆ་ཆེན་མོ་ན་ཅི་ཚོད་ཚོད་ཀྱང་དེ་ན་དུས་ཀྱིས་ཉེན་ཏེ་རྒྱལ་པོར་འགྲོ་གྱུར་ན། ལོངས་སྤྱོད་མཛའ་དང་གཉེན་བཤེས་བརྗེད་མེད་ལ། སྐྱེ་དགུ་དག་ནི་གང་ནས་གར་འགྲོ་ཡང་། ལས་ནི་དྲི་མ་ཅན་དུ་སྐྱེས་སུ་འགྲོ། ད་དུས་ལ་བབ་སྟེ་ཤི་ག་ཆ་ན། རྒྱལ་པོ་ཚོ་ཞེས་དཔེ་བོར་དང་རྒྱལ་པོ་མ་ཡིན་ན་རྒྱལ་པོ་ཚོ་ཞེས་ན་དུས་ལ་བབ་སྟེ་ཤི་ན་ཁོ་རའི་ལོངས་སྤྱོད་དང་ཁོ་རའི་གཉེན་དྲུང་དང་ཁོ་རའི་ཅི་ཚང་མ་མཉམ་པོ་ཆ་མ་ནག་དུས་ཀྱིས་ཉེན་ཏེ་རྒྱལ་པོར་འགྲོ་གྱུར་ན། ལོངས་སྤྱོད་མཛའ་དང་གཉེན་བཤེས་བརྗེད་མེད་ལ། ལོངས་སྤྱོད་དེ་ན་རྒྱུ་ནོར་ལོངས་སྤྱོད་ཁོ་ཡ་ཀར་མཛའ། ལོངས་སྤྱོད་མཛའ་དང་གཉེན་བཤེས་དེ་ན་ཁོ་ར་འབངས་ཁོར་ཡུག་ཚང་མ་ཁོ་མཉམ་པོ་འབྲངས་ཏེ་ཡོང་ག་མ་ནག་སྐྱེ་དགུ་དག་ནི་གང་དང་གང་འགྲོ་བ་ཟེར་ན་ད་འོ་དེ་རྣམ་ཤེས་ན་རྣམ་ཤེས་ནི་ཀ་རུ་ཆ་ན་ཡང་ཨི་ལས། ལས་ནི་དྲི་མ་ཅན་དུ་སྐྱེས་སུ་འགྲོ་ན་ང་དེའི་གཟུགས་པོའི་གྲིབ་ནག་ང་དང་མཉམ་པོ་ཀ་རུ་ཆ་ན་མཉམ་པོ་འགྲོ་ལ་སོང་པ་ཁྱེད་ལས་བཟང་ངན་ཅིག་ཅི་ཡོད་ན་དེ་རེ་མཉམ་པོ་ཆ། འོ་དེ་ནི་འོ་དེ་འོ་ཟུག་ཞིག་ཐུགས་བསམ་ཚོད་དེ་དེ་ལས་རྒྱུ་འབྲས་བསམ་སྤྱོད་སྐོར་དེ་ལས་རྒྱུ་འབྲས་སྐོར་དེ་ཉིན་མི་ཟེར། འབྲུག་པ་རིན་པོ་ཆེ་ཚོ་འོ་ཟུག་བཀའ་ཆོས་དུ་དེ་སྐོར་ལ་གཟིགས། འོ་མདོར་ན་མི་དགེ་བ་བཅུ་སྤོང་དགེ་བ་བཅུ་སྒྲུབ་ཟེར་དང་། འོ་ད་འོ་དེ་རེ་ཚེ་ཕྱི་མའི་བྱང་ཕན་ཐོགས་ན་ཚེ་ཡི་ག་ཞིག་སྤོང་ཅེས་སི་ཐབས་ཤེས་ཡག་ཤོས་ན་ཞུ་ཅེས་ཡིན། དེ་ནས་ད་ཨི་ཅིག་དེ་ནས་ཨ་ཅེ་དེ་ནས་ཐོ་རེ་འགྲོ་མེད་ཅེས་དེ་ནས་དྲི་བ་ཐོ་རེ་ན་ས་དང་དྲི་བ་དྲིས་ལན་ནི་གྲ་སྒྲིག་ཡོད་ཙང་དེ་ནས་ང་དེ་བོར། ད་དེ་ནས་ང་ད་ན་གསུམ་སོང་དེ་ནས་ད་མཇུག་དེ་ན་མཇུག་དེ་ན་ད་མགོ་ནས་ཕར་ལ་ཞིག་ཁྱོད་ཡ། ཡང་བསྐྱར། ཆོས་སྒྲུབ་ཅེས་སི་ལག་ཁྱེར་ཙོགས་ཏེ་ཅི་བོ་ལོ་ཕ་མའི་དྲིན་ཧ་གོ་ཨ་ཅིག་འགྱུར་དགོས། འགྱུར་དགོས་སེམས་མ་འགྱུར་ཆོས་སེམས་འགྱུར། དེ་ཅི་དེ་ཡོད་མེད་དེ་ཟེར་ཁ་པ་དེ་ནི་ཆོས་སུ་ན་ཉན་ཉན་ཅིག་བླ་མ་ནི་བཀའ་ཆོས་སུ་ན་ཉན་ཉན་ཅིག་སྐྱེ་བ་སྔ་ཕྱི་གསུམ་གཉིས་པ། སོ། སྐྱེ་བ་སྔ་ཕྱི་བསམ་ཤེས་ན། སྐྱེ་བ་སྔ་ཕྱི་བསམ་ཤེས་ན་ད་ཆོས་བྱེད་མ་བཅུག་ག་ནི་སུ་འདུག་ཟེར་ན་ཚེ་འདི་ལ་ཞེན་པ། ཚེ་འདི་ད་ཀ་ནས་སོང་ད་དེ་རེ་ཅིག་དེ་རེ་བཀའ་བཟོ་མེད་མཁན་ཅན་ཟེར་ན་མི་རྟག་པ་སྒོམ་སྟེ། འཆི་བ་མི་རྟག་པ་སྒོམ་སྟེ་མེད་མཁན་ཟེར། དེ་འཆི་བ་མི་རྟག་པ་སྒོམ་མིན་ད་དེ་དང་ལས་བཟང་པོ་རང་མེད་ལ་ཟིན་འགྲོ་ཅིག་དེ་ལས་རྒྱུ་འབྲས། རིམ་པ་བཞི་ཞིག་ཡོད་ར། ད་ནི་རྩ་བའི་སྒོ་མ་ཚོ་དྲི་བ་ཚོ་ཡོད་ན་མོལ། དེ་མ་འདི་ང་དེ་ཟུག་བཤད་མཚམས། སྒོ་དྲུག་པོ་ཚོ་སོང་དུ་ང་ཐོ་རེ་ང་དེ་ལ་མོ་ཞིག་ད་དེ་ཚོ་གི་དྲི་ཨ་ཚ་སྐྱེ་ན་སྐྱེ་ན་དེ་སྒོ་དྲུག་པོ་ཆ་ལ། ད་དྲི་བ་དྲིས་ཏེ་མེད་ཞུས་ག་དྲིས་ཏེ་ཤོད་དེ་མེད། ཡ་དེ་ནས་ང་ད་དེ་རིང་ཚུགས་པ་ཆགས་འདི་སེ་བླ་མའི་རིམ་པ་ཚོ་ཨི་ཧ་མ་གོ་ཟེར་ཤེས་ཚོ་ཡིན་ན་མོ་ཚ། ཡ་ཡིན་ནི་ཡིན་ནི། ཡང་ན་དེ་ནས་ད་སུ་ཡིན་ཀྱང་དེ་ནས་དང་དེ་ནས་ཆ་ནས་བགྲོ་གླེང་དེ་རིམ་པ་བཞིན་ཅིག་ཤོད་དང་ཡ། ང་ཚོ་དེ་ནས་ང་ཚོ་ད་གསུམ་པོ་སོང་སྟེ་ད་ཞག་གི་ཟེར་ན་སོ་མ་ཞིག་ཟེར་ན་ཡང་ང་ཚོ་སོ་མ་ཉན་ཆ་འགྲོ། ཡ་ཤོད་ཡ་སུས་བཤད་ཉན་ཆ། འོ་མ་ཡིན་ལོ་གཉིས་པ་ཡིན་ལོ་གསུམ་པ་ཡིན་ལོ་ཡིན་ལོ་ཡིན་ལོ་ལོ་ཟེར་ན། ཡ་སུས་ཟེར་ཉན་ཆ་ཟེར་ཡ་ཟེར་ཟེར། ང་གར་སུ་ག་ཡ་ཅི་པར་དུ་ཟེར། ཡ། ཡ་ཇི་མི། ཡ། ཨི་ཝན་ཀྱང་དུ་ཆི། ཡ་ཁྱོད་ལ་ཟེར་ཏེ་ལང་ཅན་ཆི། ཡ་ཅི་ཁྱོད་ལ། ཏང་ཡ་ཅི་བ་ཏེ། ཡ་ཅི་མེ་ར། ཡ། ཡ་ནུ་མ་ཟེར། ཁྱོད་ཟེར། སུ། རྒྱ་ཚ་ནས་ཀོ་མོ་ཅི་ཡ་ཁུ་སོ། ཡ་ཀོ་ཤན་ཟེར་ཚོད་ཆ། ནོར་རྒྱུ་ནོར་དཔལ་འབྱོར་ཡོད་ན་ཡར་རྒྱས་མེད་ན་བར། ནང་བའི་སེམས་ལ་ཡར་རྒྱས་ཡོད་ནོག་པ་ལ་ལེ། ལེ་ཀིན་དག་ས་ཡང་ཕྱིའི་ཐོག་ནས་ཡར་རྒྱས་ཡོད་ཟེར་ན་སེམས་སེ་ད་རང་སྐྱིད་པོ་མེད་ནོག་པ་ལ་ལེ། ད་དེ་བས་ཇ་སྟེ་ཌི་པི་རེ་ཤན་ཟེར་ཁན་ཞིག་ཡོད་ཟེར་ན་ཤེས་ནོག་ལ་ལེ། ཨ་ས་ས། འོ་དེ་ན། དེ་ཅི་བས། ད་ཅི་ཞིག་ལ། མི་ལ་པ་ཅི་ཞིག་ཟེར་ག་ད་ང་ཚུར་ད་ང་སོང་ཡ་ཏོ་ཅི་ཧན་ཅི་རུ་ང་ན་ལ་ང་ཅི་ཡ་གང་ལ་ཁུ་ས་ལ་དེ་ས་ད་ང་ཤི་ན་ག་ཅི་ལ་ས་ཅག་ཏུ་བསམ་བློ་འཁོར་ཅེས་མེད་ད། ད་འོ་ཚོ་དེ་ཚོ་བསམ་བློ་འཁོར་ཅེས་དེ་དེ་ཚོ་བསམ་བློ་འཁོར་ཅེས་ད་རང་ན་རང་ཝེ་ལུ་བ་ཅག་རང་ཝེ་ལུ་ཧ་རང་ན་རང་ཝེ་ལུ་འཁོར་ཅེས། རང་ན་མི་རྐང་པ་ཆག་ག་གི་ན་སྟབས་ཅེས་དེ་འགྲོ་ད་རང་ཝེ་ལུ་འཁོར་ན། གཞན་ཁོ་རྐང་པ་ཆག་སྟེ་ན་པ། ས་དེ་ཚོ་བསམ་གྱི། ས་དེ་མ་ཚད་ཏུ་ལོ་ཚོ་ཚང་ཚོ་ཨ་ཅི་ཁྱི་པུ་དེ་ག་མི་ཚེ་གང་པོ་པོ་ཚོ་ཁོ་ཁར་ཇི་ཚུགས་ཤིག་ཟ་རུ་ཁོ་དེ་དེ་སང་ཚོ་ང་ཁོ་ཚོ་ལ་ང་མི་ལུས་ཟིག་དེ་ང་ཡི་ཚུགས་པ་ལ་ས་དེ་རང་ན་རང་གཅིག་ནི་རང་ཚེ་ཡིན་ན་གཅིག་པ་གོ་ཁོ་ཚོ་ན་དེ་བཞིན་ཆ་ཚེ་ཡིན་ན་གཅིག་པ་གོ་ཁོ་ཚོ་གཉིས་པ་དེ། དེ་ནས་ང་རང་ཅང་མེད་ལ་སོང་པ་མེད་ན་དེ་ནས་ར་སང་ང་ད་རྐང་པ་ལག་པ་ཆུང་ཆ་ཡོད་ཁ་ཚོ་ན་མི་ཚེ་ཚུགས་བདེ་མ་ཐུབ་ཁ་ཚོ་དེ་བས་ན་ཕན་ནས་ཉན་མི་འདུག་ཁོ་ཚོ་བསམ་བློ་བཏང་ཚེ་ན། དེ་ནས་ང་མི་ཞིག་གི་ནང་ལ་ཏུ་ར་ཏུ་ར་ཚ་མི་ཡ་གཅིག་ཀྱང་ཨི་ཟུག་བསམ་ཚེ་ན་ང་མི་ཞིག་གི་ནང་ལ་མི་ཡ་ནམ་ནས་ཇག་ཟུག་ཉན་ཆུ་ཁ་ཇག་ཟུག་ཅིག་ནམ་ནས་ལྕགས་པོ་ཉན་ཆུ་ང་མི་ཡ་བརྩོན་འགྲུས་བྱས་ན་མི་འདྲ་མི་འདྲ་ཅི་ཉན་ཅེ་ཨི་ང་རང་སེམས་ཕམ་པོ་བྱས་ཏེ་ན་ཆོས་ནི་ན་ལ་སེམས་ཅེ་འོ་ས་སེམས་ཤུགས་པ་ལོ་སང་སྟེ་ང་ང་ལ། ད་ཡོད་ས་ཡོད་ས། ཡོད་ས། ད་འོ་ཟུག་ཡོད་ན་ད་ཡི་ག་ཟིན་མ་ཟིན་ནི་མི་ཏིང་མི་ཟིན་ཁྱོད་ར་ཡི། མང་པོ་ཡོད་ཀྱང་ཁྱོད་ར། ཡང་ཁྱོད་ས་ལ། ཡ་ད་ད་རེས་རིམ་པ་ཟེར་ན། རིམ་པ་གཅིག་གཅིག་ཤོད་དང་དུས་བ་མིན་ན། ཨ་ནི་ལུང་མ་ཟེར། ཟེར། ཨེ། ཟེར། ཡ། ཡ་ད་ཅི་ཅི་ལོ་སོང་ད་ཡ་ཙི་དེ་ནི་མེད་ན་ང་དེ་མ་ནེ་ཨ་ཏོ་ནི། དྲི་བ་ཡོད་ན་མོ། ཨ་ཅོ་ད་ནི་ནི། ཨ་ཅོ་ད་ནི། དཀོན་མཆོག་ཆོས་ཟེར་ཡ་ཁ་ནས་ཚིག་གསུམ་ཟེར་ན་དགེ་བ་ཅིག་ཤེས་ཆེན་པོ་ཁོ་ང་ཚོ་ཆོས་ལ་བགྲོ་གླེང་བྱེད་ཟེར་ན། ཆོས་ཟེར་ཁོ་ལ་བསམ་བློ་བཏང་སྟེ་ཁ་ནས་ཚིག་གསུམ་ཟེར་ན་དཀོན་མཆོག་གསུམ་རང་ཕོ་སོ་ཡོང་ཁྱེད་རང་སེམས་ཆོས་ཆོས་སྒྲུབ་བྱ་ཅིག་ཤེས་ཕན་ཐོགས་དཀོན་མཆོག་ཕན་ཐོགས། ཁྲུ་བས་ན་རྐང་ཆུང་དེ་བས་ཏེ་ཟ་བར་དུ་དེ་ན་དེ་རྐང་པ་ཕེ་བཅོས་མེད་ལ། ཆོས་ཚོ་ཐོས་ན་ང་ཏང་ཚེ་རྫོགས་སོང་ད་ཁོ་ཚོ་ཁ་ནས་མར་དེ་མར་དེ་ན་བསམ་བློ་ཁོ་གང་ལ་རྒྱ་དེ་དེ་ཁ་ནས་དེ་ན་ཁ་ཁ་ཞིག་སུས་རྒྱ་དེ་མ་ཤེས་ཡང་རྒྱ་རྒྱ་ལ་མ་ཤེས་པ་ང་ཚོ་དེ་ནས་ཤེས་ནས་ཅི་དགོས་མི་ཤེས། ཆོས་ཆོས་ཟེར། ཡ་མ་མ་མ། མི་ར། ད་ནང་ཇ་ཟེར། རིམ་པ་ཤར། ད་ནང་ཇ་ཟེར། རིམ་པ་ཤར་དེ་ནང་སི་ཏེ་ན་ཀ་ཡ་ད་ཉོ་ནི། ཉོ་ནི་ཚང་མི་ཉོ་ནི། ཝ་ཉོ་ནི་ཝ། ཝ། ཡ་ད་ང་ར་ཙམ་ཅིག་ཧ་གོ་བ་ལ་ལེ། ཨོ། དེ་མདོར་བསྡུས་ཤིག་བཅོས་ཏེ་ང་ར་ཞིབ་ཆ་ཞིག་བརྩོན་འགྲུས་བཅོས་ནས། དེ་ནས་ད་བགྲོ་གླེང་མེད་ན་ཅི་སོང་ཞུ་ན་དེ་ནས། ད་ དང་པོ་ད་ང་ཏང་སྐྱེ་བ་ཕྱི་མ་ཡོད་མཁན་མེད་མཁན་ནི་ང་ཏང་ཊོ་པིག་ཞིག་བགྲོ་གླེང་སྐྱོད་ད་ཡོད། དེ་ནས་མཇུག་པའི་ཀ་ད་རང་རང་ལ་བསམ་ཚུལ་ཞུས་ནང་ད་རྒན་ལགས་སང་མོས་པ་ཅི་སྐྱོད་ཞུས་ན། དེ་ནས་སྐྱེ་བ་ཕྱི་མ་ཡོད་ཀྱག་མེད་ཀྱག་མི་མང་པོ་ཞིག་དྲིས་པ་ཡོད་ཀྱག་ཞུས་ཡོད་ཅེས་རི་ཟན་པོ་དྲིས་པ་ད་ལྟ་མིན་བ་ལེ། ཨིན་ན་ཟུ་བ་ཁྱེར་ཏེ་ན་མ་ནེ་ང་ཏང་ང་རེ་བསམ་པས་ན་སྐྱེ་བ་ཕྱི་མ་ང་ཏང་པ་མཐོང་མཐོང་སྤེ་ག་ཡིན་ནོག་པ་ཡ་ལེ། དང་ཉང་བསམ་ཚུལ་ཅིག་བཤད་སོང་ཀའོ་ཁྱེར་ཏེ་ན་མི་རང་སོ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 ་ཡོད་དོ་ནོག་ལེ། ཁ་ཅིག་མ་དྲག་པོའི་ནང་དྲག་པོ་ཡོད་ཀྱག་ཁ་ཅིག་འུ་ཐུག་གི་ནང་ནས་འུ་ཐུག་ཡོད་ཀྱག་དེ་འོན་ཅི་ཕན་ནོག་ཟེར་ན་རང་རང་སྔན་མའི་བག་ཆགས་བཞག་སྟེ་རང་རང་ལས་བཟང་པོ་བསགས་མཁན་ནི་ཨི་འབྲས་བུ་ཡིན་ནོག་ད་ཤོད་ད་ལེ། དེ་ནས་ང་ཏང་ཨི་ཀ་འདི་ལན་ང་ཏི་ལས་བཟང་པོའི་ལས་རྒྱལ་ལ་ཅོ་ཉན་ན་ཡང་སྟིང་མ་ང་ཏང་མི་དྲག་པོ་ཞིག་གྱུར་ཡིན། ང་ཏང་སྐྱེ་བ་བཟང་པོ་ཞིག་ཡིན། མ་ཤོད་ད་ལེ། དེ་ཕི་ཡ་དང་བགྲོ་གླེང་པོ་མ་མང་ཆ་པོ་སྐྱེ་བ་ཕྱི་མའི་ཀ་ཨ་ཟུག་སོང་བགྲོ་གླེང་སོང་། དེ་ནང་ནས་ང་སྐྱེ་བ་ཕྱི་མ་ད་ཡོད་ཅེས་སི་རྒྱུ་མཚན་པོ་ཞུ་ན་ཡོད་ཅེས་སི་རི་ཟན་པོ་མ་རིག་པ་ད་སོང་ཡ་ལེ། ཤོད་ད་ལེ། དེ་ནས་སྔན་མ་ཅི་ཞུ། སྔན་མ་ཅི་ཅོས་དག་ས་ང་ཏང་གཟུགས་པོ་ལྟོས་ལོ་ཧ་ལ་ལེ། སྔན་མ་ང་ཏང་ལས་ཤིག་ཅི་ཅོས་ཀྱག་དེ་ང་ཏང་གཟུགས་པོའི་ཀ་ནས་ང་ཏང་མངོན་ཏེ་ནོག་ཁ་ཅིག་བདེན་པའི་རང་མ་ནེ་གཟུགས་པོ་ཐང་པོ་མེད་མཁན་ལག་པ་མེད་མཁན་ང་ཏང་ལག་ཟེར་ན་མ་མང་པོ་མེད་པ་ནོག་པ། ཡིན་ནའང་རྒྱ་གར་གུན་ནི་ན་མ་ནེ་མི་འདྲ་མི་འདྲ་འདུག་ག་ལེ། ང་ཏང་ཊི་ཝི་ན་གཟིགས་ཏེ་ནོག་ཡིན་ནའང་ལག་ཟེར་ན་མ་ནེ་གམ་མི་ནུག་མ་ནེ་ལོ་10་15་པུ་ར་པེ་ར་ལའིས་ཆ་མཁན་ང་མཐོང་ཤེས་ཟེར་ཡ་ལེ། ཀའོ་ཁྱེར་ཏེ་ན་པུ་ར་ཅར་པེ་ཀ་ནས་ལངས་མ་ཉན་ན་འདུག་སྟེ་ལོ་10་15་རྒྱལ་མཁན། དེ་འོན་ཚང་ང་ཏང་ང་ར་ད་རུང་ང་ཞ་ཆུང་ངེ་ནོག་ང་ཞ་ཅི་མཐོང་ཅང་ཞུ་མི་ཤེས་ས། ང་ཞ་ཨ་མ་ལེ་ཨ་བི་ལེ་མང་པོ་ད་རང་མ་ནེ་ལོ་70་80་སྐྱོད་མཁན་ཡོད་དེ་ནོག་དེ་འོ་ན་ད་རུང་གཟུགས་པོ་ཐང་པོ་ན་ཉམ་པོ་པུ་ར་སྐྱོད་ཉན་ཏེ་ནོག་ཅི་ཚང་མ་ཅོ་ཉན་ཏེ་ནོག་པ། དེ་འོ་སང་ང་ཏང་བསོད་བདེ་མ་རིག་ང་ཏི་ལས་བཟང་པོ་མ་རིག་ཅོས་པའི་བཀའ་དྲིན་ལ་ང་ཏང་ཨི་ཙམ་ཞིག་ཡོད་དེ་ནོག་ལེ། དེ་ཕི་ཁྱེར་ཏེ་ན་འོ་དོ་ད་མ་ལབ་ང་ཏང་ཟེར་ཅེས་དོན་དག་པོ་ང་ཏི་སྐྱེ་བ་སྔན་མ་ཡོད་ཀྱག་ཟེར་ཏེ་ང་ཏི་ཉེ་ཟུག་པོ་རྒྱུ་མཚན་པོ་བཤད་དེ་ནོག་ཡ་ལེ། དེ་ནས་དེ་དེ་རིང་དེ་ནས་མང་ཆ་པོ་ངའི་ལྡབ་པའི་ན་ཅི་ཞིག་ཟེར་ན་རྒན་ལས་མང་པོ་ཞིག་བཤད་པ་མོལ་པ་མོལ་ཅེས་པོ་མ་ངའི་ལྡབ་པའི་ན་མ་རིག་ཅི་ཞིག་ཟེར་ན། དེ་ནས་སྐྱེ་བ་ཕྱི་མ་ཅི་ཞུ་ན་ང་ཏང་ཆོས་ཅོ་ཅེས་སི་ཕི་ཡ་ང་ཏང་ཅི་བསམ་དགོས་ས་ནོག་ཧ་ལ་ལེ། ཆོས་ཅོ་ཅེས་ཕི་ཡ་ང་ཏང་སྐྱེ་བ་ཕྱི་མ་བསམ་དགོས་ས་ནོག་དེ་བསམ་དགོས་ས་མང་པོ་ཞུས། ཡིན་ན་ཁྱེད་ཏང་མི་རྟག་པ་དྲན་དགོས་ཤེས་པོ་མ་ནེ་གཙོ་བོ་ཅིག་ཡ་མ་ནེ་མ་ཁག་ཅན་ཅིག་ཁྱེར་བ་ལེ། ཡིན་ན་ཡེ་ལེ་ཞུས་ད་ཁ་ང་ཏང་མ་ནེ་ཡོང་ཆ་མ་ན་ད་སུ་ཞིག་ཡིན་ན་ཨ་བ་ལེ་ཨ་མ་ལེ་ཞིག་ན་ང་ཞ་ཙོགས་ཤིག་ཡིན་ན་ད་ང་དག་ས་ཚུགས་པ་སིལ་ད་ཡི་སྟིང་ནས་ཡང་ལོ་གསུམ་ངས་དེ་ཙམ་ཞིག་སིལ་ལེན་སིལ་དེ་ནས་ང་དེ་ཙམ་ཞིག་སྒེར་ཏི་ཅར་ཞིག་ཅོན་ཏི་ཅར་ཞིག་ཅོས་ཏེ་ང་དེ་ཙམ་ཞིག་ཡོང་ཆ་མ་ན་ཁང་པ་ཞིག་ཙོགས་ཤིག་ཅོ་ཉན་ན་དེ་ང་ཏང་མ་ནེ་པ་ལན་ཅོན་སོང་ཅོན་སོང་སོང་པ། ད་ཀི་ང་ཏང་པ་ཏ་མེད་ཀྱག་གི་ཐོ་རེ་ཐོ་ན་མི་གཏོང་། དག་ས་རང་ཁང་པ་ལེབ་མ་ནེ་མི་འདུག་ང་ཏང་སོང་ཞུ་མི་ཤེས་པ་རེད། ཤོད་ད་ལེ། དག་ས་རང་མ་ནེ་ཅི་པ་ད་མ་ནེ་ཅི་ཤེས་ཅི་ཤེས་ང་ཏང་ཚང་མ་ཡིན་ན་ཙོགས་ཤིག་ན་མ་ནེ་སོང་ཞིག་སོང་སྟངས་ན། ཅང་ཞུ་མི་ཤེས། དེ་ཀ་ན་མ་དང་འདི་ལ་ད་མ་21st་སེན་ཅུ་རི་ཞུ་མི་ལ་ལེ། ཅི་པ་ད་ཡི་ག་ལའིཊ་ཅིག་ཤོར་ཅིག་སོང་སེ་སི་ལིན་ཌར་ཅིག་སོང་སེ་ང་ཏང་ཅིག་ཟེར་བཏང་ན། ཧ་ལ་ལེ། ཡིན་ནའང་ཁྱེད་ད་ང་ཏང་མང་ང་ཏང་བར་བར་བསམ་མི་འདུག་ཅེས་ཀྱི་འཆི་བ་མི་རྟག་པོ་མ་ནེ་ཁོ་ཚོ་མ་ལེ་ང་ཏང་ནམ་ཅི་ཕྱིན་ཞུ་མི་ཤེས། མ་ནེ་ཤི་ཤེས་ཟེར་མཁན་ང་ཏང་དེ་རིང་ནང་ཡོང་ཤེས་ཅེས་ཟེར་ནོག་ཐོ་རེ་ཡོང་ཤེས་ཅེས་ཟེར་ནོག་དེ་འོ་ན་འོ་ས་པིག་ཏང་འདུག་ན་དེ་ནི་ང་ཏང་ལས་བཟང་པོ་ཡ་དགེ་བའི་ཅོ་ཅེས་ཟེར་ག་ཏན་ཏན་ལ་ཨ་ཟུག་ཕ་རག་ཅན་ནོག་ཡ་ལེ། དེ་ནས་མང་ཆ་པོ་ཡང་རྒན་ལས་སང་ཞུས་ཏེ་ནོག་མང་པོའི་མཁས་པ་མང་པོའི་ཞུ་རུག་པ་ཅབ་ལངས་ཏེ་ན་པ་ཏེའོ་བསམ་དགོས་ཤེས་ཟེར། ཨོ་ཧོ་དེ་རིང་ང་སངས་རྒྱས་སི་སྐུ་དྲིན་ལ་ཞུ་ན་ད་ང་རང་བསོད་བདེ་ཞུ་ན་དེ་རིང་ང་ཅབ་མིག་པོ་བེས་ཏེ་ན་ང་སོན་ཏེ་ར་ག་ལ་དེ་རིང་ཉི་མའི་ནང་ངས་ཙ་པིག་ལས་ཤིག་ཉན་ཐུབ་པོ་ཙ་པིག་ཞིག་གཞན་མ་ནུད་མ་ཞིག་ལ་ཙ་པིག་ལས་ཤིག་རྒྱལ་ལ་ཅོ་ཡིན་ཟེར་མཁན་པོ་སྣ་ཐོག་པོ་ཞག་དང་བསམ་དགོས་འདུག་ཞུ་རུག་ཡ་ལེ། འོ་དེ་བསམ་མ་དེ་ནི་ང་ཏང་ཉི་མ་གང་པོ་ལས་སོག་པོ་མི་ཅོ་ཅེས་ཤིག་ཞུ་ན་དེ་ནི་ང་ཏང་དགེ་བ་ཅོ་ཅེས་པའི་ཀ་ཁྱད་ལེབ་བ་ནོག་ཡ་ལེ། དེ་ནི་འོ་དེ་མ་རིག་དེ་རིང་ང་ལྡད་པའི་ན་བཞུགས་པ་ཀི་རྒན་ལས་མང་པོ་ཞུ་རག་དེ་ནི་མ་བན་ཅིང་རྗེ་དང་རྒན་ལས་མོལ་མཁན་ནང་བཞིན་དྲན་པ་མེད་པའི་རྗེད་ཆ་རག་ཡ་ལེ། དེ་ནི་ཚང་མ་ལ་རྒན་ལས། ད་ལྟ་ཡང་ཞྭ་མོ་མོ་གང་ཡིན་ནོ་མོ་ལ་ཡ་དེ་ང་ད་ཅི་ད་ཅི་བསམ་བློ་ཤར་ན་བདེ་མོ་འདུག་ཨ། ད་ལྟོ་ཁོ་རང་ཡང་མོ་སོང་། ཨ་རེ་མི་ཅིག་ཉག་ཉག་ཉག་ཟེར་ད་དེ་ལ་མ། དེ་ཁྲག་ཕོག་ག་དང་མ་ཅི་འདི་སོང་ད་ལྟ་མང་པོ་འདུག་ག་བ།